किछि जण भाई भौणी माने पचारिथिबा प्रश्न को नै कि आज रही सुंदर वीडियोटी आपण माने चर्चार सहित वीडियोटी को शेष पर्यंत देखि परिबे। आमे प्रथमे जानिबा कढ़ तोलिकी पूजा करबा उचित कि नुह। देखु शास्त्रीय नियम अनुसार कढ़ को केबे पूजा करा जाएनी। आमे पूजारे ठाकुर को फूल आ फूलर हार एसबू आम अर्पण करि पूजा करती। कढ़ तोलिबा सबुठारु पाप बड़ पाप होता है। एबे जेहेतु शीत दिन आसीगला प्राय समस्ते पूर्व दिन ठारू कढ़ तोलिक आणुछंती हरी पानी रे ताकू रखी दउछंती फुटिबापाई तापर दिन ताकू ठाकुर को अर्पण करा जाउछि। तो जहाँकि ठीक नुहे। जड़े नाबालिक को बाहा करदेवा जमीती एक अपराध होता है ठीक सेमिति कढ़ होउछि शिशु समान जड़े नाबालक। तो शिशु को स्वामी चरण में समर्पण करने उचित नुहे। अर्थात कढ़ फुटिकी फूल हेले माने आपे आपे जदि से गछरे फुटिबो तापर से फूल हेले आपण तोलिकी भगवान को अर्पण करेंगे ताहले जाई फूलटी ठाकुरंक सेबारे लागिबो बा स्वामी सेबारे से लागिबो। तो जो मैंने फूल बदल में कढ़ तोलिकी पूजा करती एमिति करबा पाप होता है। तेणु यही भूल करबा बिल्कुल भी उचित नुह। आपको समस्ते मन रखा उचित। एबे जानिबा सासु ससुर मरीगला परे रेगुलर पूजा आमे करिबा कि करिबा नाही। जदि घरे सासु किंबा ससुर चली जाइछंती एवं से चली जिबार 1 वर्ष होइनी बा वर्षिकिया तांकर जाए नाही ताहले वर्षे पर्यंत घरे पूजा पाठ होई न थाए। किछि पर्वपर्वाणी मध्ये होई न थाए किंतु जो माने क्रियाकर्म करुथिबे से माने वर्षे पर्यंत शुभ काम करिबे नाही। जेमति कि घरर बड़ पुओ होंतु कि बड़ बहु होंतु तो से माने जेतु क्रियाकर्म सब करि थांते से माने विशेष कर किछि शुभ काम करंतनी। किंतु घरर जो माने सब अन्य सदस्य माने रहिले से माने किंतु प्रत्येक दिन घर ठाकुर को पूजा करबा उचित। पूजा को केबे बंद करबा उचित नुह एवं घरे कोनोसी भी बड़ सेलिब्रेशन वर्षे पर्यंत हुए नहीं पिठापना मध्य हुए नहीं। एथिपाई जेहेतु घरर मुरबी चली जाइछंती घरर जने सदस्य आमर चली जाइछंती तेणु तांको दुखरे तांको शोकरे घरे किसी शुभ काम करा जाए नहीं कि कौनसी को बड़ सेलिब्रेशन करा जाए नहीं कि पिठापना भी करा जाए नहीं। जेहेतु तांको मन पकईकि दुखरे किंतु प्रत्येक दिन घर ठाकुर को पूजा बंद किंतु आपण करेंगे माने बड़ बड़ सेलिब्रेशन न करंतु किंतु ठाकुर को पूजा केबे बंद करेंगे कि माण बसेबा मध्य बंद हेबनी। शास्त्रीय नियम अनुसार माने वर्षिकिया न जावा पर्यंत पूजा पाठ केबे बंद हवा उचित नुह। कोठी भी वर्णित नहीं जे वर्षे पर्यंत पूजा पाठ आप बंद करदेवे बुझीला। केवल चूतक मृतक समय से समय ही बंद रहिबा बाकी समय पूजा करबा उचित। विधवा नारी मंगलसूत्र शंखा को अन्य माने पिंधि पारिबे कि पिंधि पारिबेनी। विधवा हुंतु किंबा सधवा हुंतु समस्त नारी मानक समस्ते सम्मान करबा उचित। प्रथमे तो क्या नीच भाविबा उचित नुह कि से विधवा अच्छी बोली एमती माने समाज रे एमती बहुत किछि हे गलानी घटना घटुची मध्य तो समस्त को सम्मान भाविबा दरकार। समस्ते ही सम्मान सेमिति केबे केउ नारी को किए विधवा किए सधवा एमती केबे भी भावंतु नाही। विधवा नारी मंगलसूत्र और सीना शंखा को बदल कि अन्य अलंकार आप आणिकी बदल सी निजे पिंधि पारे अन्य क्या दे पारे कि झील हूँ बहु हूँ से मंगलसूत्र हो सुना शंखा हो ताकू से पिंधि पारे। सुना हूँ पवित्र तो ताकू से पिंधि पारे ए किसी अशुभ हेनी कि किसी असुविधा हेबना। जदि आम कौन भी कथा होचे आम जदि अशुभ बोली भाविबा आम मन में जदि अशुभ बोली झाड़ा आसीज ताहले आम सहित जदि किसी भल हबार थी ताहले भी सेटा खराब हो अशुभ हो। किंतु आम जदि भल भाविबा शुभ भाविबा आउ से कामटा भल बोली भाविबा ताहले अशुभ हबा को जदि किछि थिबो ताहले मधे ताहा शुभ हो जिवो। तो अशुभ शुभ बोली केबे सेमती किछि नाही। जे मंगलसूत्र पिंधिदेले बा चूड़ी पिंधिदेले तांकर अशुभ आमर भी सेमती हो सेमिति नुह। तांको झील बहु पिंधि पारे शुभ अशुभ केवल आम मनर भावना ही थाए। आम जदि सब बेले शुभ बोली भाविबा आम सहित शुभ ही घटिबो। जानिबा प्रथमे छिंच पानी पड़ी ओला जाए कि प्रथमे ओला जाए कि तापर छिंच पानी
ପକାଯାଏ। ସକାଳୁ ଉଠିବା ମାତ୍ରେ ପ୍ରଥମେ ଘର ଚାରିପଟେ, ଦାଣ୍ଡପଟେ, ବାରିପଟେ ଚାରିଆଡ଼େ ଗୋବର ପାଣି ଛିଞ୍ଚିକି ତାପରେ ଓଳେଇବା କଥା। କାହିଁକିନା ଶାସ୍ତ୍ରୀୟ ନିୟମ ଅନୁସାରେ ପ୍ରଥମେ ସ୍ଥାନକୁ ପାଣି ପକାଇକି ପବିତ୍ର କରାଯାଏ, ତାପରେ ଓଳାଯାଏ। ଗୋବର ନଥିଲେ ଆପଣମାନେ କେବଳ ଖାଲି ପାଣି ମଧ୍ୟ ଛିଞ୍ଚି ପାରିବେ, କିନ୍ତୁ ପାଣି ନିଶ୍ଚୟ ଚାରିଆଡ଼େ ଛିଞ୍ଚିକି ତାପରେ ଘର ବାହାର ସବୁ ଝାଡ଼ୁ କରିବେ। ଯଦି ଗୋବର ଆଭେଲେବୁଲ୍ ନାହିଁ, ଆଉ ଯେଉଁ ଫ୍ରେଶ୍ ପାଣି ସଜ ପାଣି ଆସୁଥିବ ତାକୁ ଚାରିଆଡ଼େ ଟିକେ ଛିଞ୍ଚି ଦେବେ, ନହେଲେ ଗଙ୍ଗା ଜଳ ବି ଛିଞ୍ଚି ପାରିବେ, ନହେଲେ ଖାଲି ପାଣି ଛିଞ୍ଚି ପାରିବେ। ଛିଞ୍ଚିକି ତାପରେ ଆପଣମାନେ ଓଳେଇବେ। ମାସିକ ଧର୍ମ ସମୟରେ ରାମ ନାମ ଲେଖିବା ଉଚିତ କି ନୁହେଁ? ମାସିକ ଧର୍ମ ସମୟଟି ହେଉଛି ପ୍ରତ୍ୟେକ ନାରୀମାନଙ୍କ ପାଇଁ ଏକ ଗୁରୁତ୍ୱପୂର୍ଣ୍ଣ ସମୟ। ଶାସ୍ତ୍ର ଅନୁସାରେ ଏହି ସମୟରେ କୌଣସି ବି ଧାର୍ମିକ କାର୍ଯ୍ୟ କରିବା ପାଇଁ ବାରଣ କରାଯାଇଥାଏ। ମାସିକ ଧର୍ମ ସମୟରେ ନାମ ଜପ କରିପାରିବେ ଆପଣ, ଏଥିରେ କିଛି ମଧ୍ୟ ଅସୁବିଧା ନାହିଁ। କିନ୍ତୁ ଭଗବାନଙ୍କ ନାମ ମାସିକ ଧର୍ମ ସମୟରେ ଖାତାରେ ଲେଖିବା ଉଚିତ ନୁହେଁ। କୌଣସି ବି ଭଗବାନ ହୁଅନ୍ତୁ, ରାମଙ୍କ ନାମ ଯଦି ଆପଣ ଲେଖୁଛନ୍ତି କିମ୍ବା ମା ରାଧାଙ୍କର ନାମ ଲେଖୁଛନ୍ତି କିମ୍ବା କୃଷ୍ଣଙ୍କ ନାମ ଲେଖୁଛନ୍ତି, ଯାହାଙ୍କ ନାମ ଆପଣ ଠାକୁରଙ୍କ ନାମ ଲେଖୁଛନ୍ତି, ଏହିସବୁରେ ଖାତାରେ ଲେଖିବେ ନାହିଁ କିମ୍ବା ଏହି ସମୟରେ କୌଣସି ବି ମନ୍ତ୍ରକୁ ଉଚ୍ଚାରଣ କରିବେ ନାହିଁ। ତା ସହିତ କୌଣସି ପୁରାଣ, ପୋଥି, ଭାଗବତ, ଗୀତା, ଧାର୍ମିକ ପବିତ୍ର ଗ୍ରନ୍ଥକୁ କେବେ ଏହି ସମୟରେ ମାସିକ ଧର୍ମ ସମୟରେ ଛୁଇଁବେ ନାହିଁ। ଏହାକୁ ସମସ୍ତେ ମନେ ରଖିବା ଉଚିତ। କିନ୍ତୁ ନାମ ଜପ ଆପଣମାନେ କରିପାରିବେ। ଏବେ ଜାଣିବା ନାଇଟି ପିନ୍ଧିକି ପୂଜା କଲେ କ'ଣ ସବୁ ହୋଇଥାଏ। ଆଜିକାଲିର ଫ୍ୟାସନ୍ ହୋଇଗଲାଣି କି ସମସ୍ତେ ପୂଜା କରିବା ସମୟରେ, ପ୍ରାୟ କିଛି ଜଣ ଅଛନ୍ତି, ସମସ୍ତେ ନୁହନ୍ତି, ତ ନାଇଟି ପିନ୍ଧିକି ପୂଜା କରୁଛନ୍ତି। ମୁଣ୍ଡରେ ଗୋଟେ ଓଢ଼ଣୀ ହେଉ ଗାମୁଛା ହେଉ ପକାଇ ଦେଇକି ପୂଜା କରୁଛନ୍ତି, ଧୂପ ବୁଲାଉଛନ୍ତି, ଆପଣ ଦେଖିଥିବେ। ତ ଶାସ୍ତ୍ରରେ ପୂଜା ପାଠ କରିବା ପାଇଁ ଶାଢ଼ୀ ପିନ୍ଧିବାକୁ ମାନ୍ୟତା ଦିଆଯାଏ। ଧୋତି ଯୋଡ଼ ପିନ୍ଧିକି ପୂଜା କରିବା ପାଇଁ କୁହାଯାଏ। ଆଉ ଶାଢ଼ୀ ପିନ୍ଧିବା ଆମ ଶାସ୍ତ୍ରୀୟ ନିୟମ ଅନୁସାରେ ଆକୁ ସମସ୍ତେ ଶୁଭ ବୋଲି କୁହନ୍ତି। ଆଉ ଆକୁ ପିନ୍ଧି ଆମେ ପୂଜା କରିପାରିବା, ଏହାର ମାନ୍ୟତା ଅଛି। କିନ୍ତୁ ନାଇଟି ପିନ୍ଧିକି ପୂଜା କରିବାକୁ ବାରଣ କରାଯାଇଥାଏ। ଏଇଟା ଗୋଟେ ପୂଜା କରିବାର ଏକ ବସ୍ତ୍ର ନୁହେଁ, ବୁଝିଲା। ତ ନାଇଟି କେବଳ ରାତିରେ ପିନ୍ଧିବା ପାଇଁ ଏକ ହାଲୁକା ବସ୍ତ୍ର ଅଟେ, ଯେଉଁ ଉଦ୍ଦେଶ୍ୟରେ ଏଇଟା ବନା ହେଇଥିଲା। କିନ୍ତୁ ଏହାକୁ ପିନ୍ଧିକି ପୂଜା କରିବା କେବେ ମଧ୍ୟ ଉଚିତ ନୁହଁ। ସମସ୍ତେ ନିଜକୁ ଭାବୁଛନ୍ତି ସହଜ, ଯେ ଶାଢ଼ୀ ପିନ୍ଧିବାକୁ କଷ୍ଟ ଲାଗୁଛି, ଅଳସୁଆ ଲାଗୁଛି, ସେଇଆ ଭାବିକି ସେମାନେ ନାଇଟି ଟିକେ ପିନ୍ଧି ଦେଉଛନ୍ତି, ଆଉ ମୁଣ୍ଡରେ ଗୋଟେ ଓଢ଼ଣୀ ଆଉ ଗାମୁଛା ଟିକେ ପକାଇ ଦେଇକି ପୂଜା କରୁଛନ୍ତି କିମ୍ବା ସନ୍ଧ୍ୟା ଦେଉଛନ୍ତି। ଆପଣମାନେ ମଧ୍ୟ ଆପଣଙ୍କର ଆଖପାଖ ସାହି ପଡ଼ୋଶୀରେ ନିଜେ ମଧ୍ୟ ଦେଖିଥିବେ। କିନ୍ତୁ ଏହା କରିବା ଉଚିତ ନୁହଁ। ଆମେ ଠାକୁରଙ୍କୁ ପୂଜା କରିବା ଅର୍ଥ ଠାକୁରଙ୍କୁ ଯାହା ଯାହା ଭଲ ଆମେ ସେହି କାମ ହିଁ କରିବା ଉଚିତ। ଆଉ ବିଶେଷ କରି ପୂଜା କରିବା ସମୟରେ ଆମେ ପବିତ୍ର ରହିବା, ସ୍ନାନ କରିବା, ଭଲ ଲୁଗା ପିନ୍ଧିବା, ସଜେଇ ହେଇକି ପୂଜା କଲେ ଭଲ, ଠାକୁରଙ୍କୁ ବି ଏହା ଭଲ ଲାଗେ। ଧୂପ, ଦୀପ, ସଳିତା, ଭୋଗ କିଣିବାକୁ ପାଖରେ ପଇସା ନଥିଲେ କେମିତି କ'ଣ ପୂଜା କରିବା ଉଚିତ? ଜଣେ ଭଉଣୀ ଏମିତି କିଛି ପ୍ରଶ୍ନ କରିଥିଲେ, ଯାହାକି ସବୁଠାରୁ ଦୁଃଖର କଥା। ମୋତେ ବି ଦୁଃଖ ଲାଗିଲା, ଆପଣମାନଙ୍କୁ ମଧ୍ୟ ଶୁଣିଲେ ଏହା କଷ୍ଟ ନିଶ୍ଚୟ ଲାଗୁଥିବ। ଆଉ କାହାର ଏମିତି କେବେ ପରିସ୍ଥିତି ନ ଆସୁ, ଭଗବାନଙ୍କ ପାଖରେ କେବଳ ଏତିକି ହିଁ ପ୍ରାର୍ଥନା କରିବି। ଯଦି ବି କାହାର ଏମିତି କେବେ ପରିସ୍ଥିତି ଆସେ, ତାହେଲେ ଆମେ ଭଗବାନଙ୍କର ପୂଜା ମାନସିକ ଭାବରେ କରିପାରିବା। ଠାକୁରଙ୍କୁ ଫୁଲ ଅର୍ପଣ କରିକି ମନରେ ଏହା ଭାବିବା ଯେ ଦୀପ ଲଗେଇଛି, ମାନେ ଠାକୁରଙ୍କୁ ଦୀପ ବୁଲାଉଛି, ଧୂପ ବୁଲାଉଛି, ଠାକୁରଙ୍କୁ ଭୋଗ ଅର୍ପଣ କରୁଛି, ଚନ୍ଦନ ସିନ୍ଦୁର ଲଗାଇ ଦେଉଛି। ଏମିତି ଆପଣମାନେ ମନରୁ ଭାବିବେ ଆଉ ପୂଜା କରିବେ, ଯାହାର ଫଳ ଆମକୁ 2 ଗୁଣା ମିଳିଥାଏ। ଆପଣ ଜାଣିଥିବେ, ଆମେ ଯେହେତୁ ବାହାରେ ଯେଉଁ ସବୁ ଆମେ ଶାରୀରିକ ଭାବରେ ଯେଉଁ ପୂଜା କରୁଛେ ବାହ୍ୟ ଭାବରେ, ତାଠାରୁ ମାନସିକ ପୂଜାରେ ଅଧିକ ଫଳ ପ୍ରାପ୍ତି ହୋଇଥାଏ। ଠାକୁର ତାଙ୍କ କଥା ଅଧିକ ଶୁଣନ୍ତି। ତ ଆପଣ ମାନସିକ ଭାବରେ ଠାକୁରଙ୍କର ପୂଜା କରିପାରିବେ। 10 ତୋଠର ଲୁଗା ପିନ୍ଧି ଠାକୁରଙ୍କ ପୂଜା କରିବା କି ନାହିଁ? 10 କର୍ମରେ ଯେଉଁ ଲୁଗା ପିନ୍ଧିକି ମୃତ ବ୍ୟକ୍ତିଙ୍କୁ ପାଣି ଦେଇଥିବା, ସେହି ଲୁଗା ପିନ୍ଧି ଠାକୁରଙ୍କ ପୂଜା କିମ୍ବା କୌଣସି ବି ଧାର୍ମିକ କାର୍ଯ୍ୟ ଆମେ କରିବାନି। କିନ୍ତୁ ଯଦି ଆପଣ 10 କର୍ମରେ ଯାଇନଥାନ୍ତି, ଆପଣ ମୃତ ବ୍ୟକ୍ତିଙ୍କୁ ପାଣି ଦେଇନାହାନ୍ତି ଏବଂ ଆପଣଙ୍କ ପାଖକୁ ସେହି ଲୁଗାଟି ପରେ ପଠା ହେଇଛି, ତାହେଲେ ଆପଣ ସେହି ଲୁଗାଟାକୁ ପିନ୍ଧି ଠାକୁରଙ୍କ ପୂଜା ନିଶ୍ଚୟ କରିପାରିବେ। ଆଉ ହଁ, ମାସିକ ଧର୍ମ ସମୟରେ ଯେଉଁ ଲୁଗା ଆପଣ ପିନ୍ଧିଥିଲେ ତାକୁ ପିନ୍ଧିକି ମଧ୍ୟ କେବେ ଠାକୁରଙ୍କ ପୂଜା କରିବା ମଧ୍ୟ ଉଚିତ ନୁହଁ। ଏହାକୁ ସମସ୍ତଙ୍କୁ ମନେ ରଖିବା ଉଚିତ।
ଆଶା କରୁଛି ଆପଣମାନଙ୍କୁ ଭିଡ଼ିଓଟି ନିଶ୍ଚୟ ପସନ୍ଦ ଆସିଥିବ, ଭଲ ଲାଗିଥିବ। ଆଉ ଯେଉଁମାନଙ୍କୁ ବି ଭିଡ଼ିଓଟି ଭଲ ଲାଗିଲା, ପସନ୍ଦ ଆସିଲା, ନିହାତି ସମସ୍ତେ ଭିଡ଼ିଓକୁ ଟିକେ ଲାଇକ୍ କରନ୍ତୁ। କମେଣ୍ଟରେ ସମସ୍ତେ ନିଜ ନିଜ କେଉଁ ଗାଁରୁ ଆପଣମାନେ ଭିଡ଼ିଓ ଦେଖୁଛନ୍ତି ମୁଁ ଜାଣିବାକୁ ଚାହୁଁଛି, ନିହାତି ମୋତେ ଜଣାନ୍ତୁ। ଆଉ ଏମିତି ଶିକ୍ଷଣୀୟ ଭିଡ଼ିଓ ଦେଖିବାକୁ ଚାହୁଁଥିଲେ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ ମଧ୍ୟ କରିପାରିବେ। ଆଜି ପାଇଁ ଏତିକି ରହିଲି। ଜୟ ଜଗନ୍ନାଥ, ଧନ୍ୟବାଦ।